བཀྲ་ཤིས་བདེ་ལེགས་སྤུན་ཟླ་རྣམ་པ། དེ་ནས་ཨ་ཆོས་ཡང་རོལ་མོ་སྟབས་བདེ་ཟིག་ལས་ན། ད་སྒྲ་སྙན་ཟིག་བཅད་ཐ་ཟིག་རྔ་ཟིག་དེ་གི་ཆི་འདི། རོལ་ཆས་ཕུར་ཀ་ཤ་ཟིག་ད་བོད་སྐད་གི་ནས་ཡང་ཆི་ཟེར་ན་མི་ཤེས། གང་ལྟར་འདི་ཚོ་ཚང་མ་རང་ཉིད་ཀྱི་ཅ་ལག། ཨོ་ད་ཆི་དེ་ནས་ད་ཞིག་གི་ཆུ་གི་བཅད་ཐ་གི་ད་ཤིང་གི་རྔ་འདྲ་ཟིག་ཡོད་རྒྱུ་འདི་རེད། དེ་ནས་བཅད་ཐ་གི་འདི་ལག་ཁ་ཡོད་ལོ་ས་གི་ངས་ཐག་ཟེར་གི་འདུག་རྒྱུ་དེ་འདི་གཞུག་གི་དེ་རེད། གཉིས་ཀ་མཉམ་དུ་སྔགས་ན། ད་ཨ་ནི་དེ་ཚོ་ཚང་མ་མཉམ་དུ་བཅད་ཐ་གཉིས་ཀ་ར་ད་སྒྲ་སྙན་ར་ཚང་མ་ཨ་ཆོ་སྔགས་དགོས། Bass guitar། ཨིན་ཚིག་གི་ངས་འདི་མི་ཌི་བྲིས་ཡིན་པ། ད་བེ་སི་གི་ཊར་ཆི་སྒྲ་སྙན་འདི་ཚང་མ་མཉམ་དུ་སྔགས་ཚིག་གི། ཨོ་ཡ། བཀྲ་ཤིས་བདེ་ལེགས། རྗེས་ནས་མཇལ་ཡོང་། ང་ཨ་མཆོག་མགོན་པོ་དོན་གྲུབ་ཡིན། བཀྲ་ཤིས་བདེ་ལེགས།